ଅଶୀ ପରସେଣ୍ଟ ଲୋକ ତ ଆଜିକାଲି କେହି ବଞ୍ଚୁନାହାନ୍ତି ସବୁ ଷାଠିଏ ସତୁରି ବର୍ଷରେ ସେ ମରୁଛନ୍ତି ସିଏ ଆଉ ଆଉ ତିନି ହଜାର ପାଞ୍ଚଶହ ଟଙ୍କା କାହାକୁ ଦେବେ ଆମକୁ ଷାଠିଏ ବର୍ଷରୁ ଉର୍ଦ୍ଧ୍ୱ ତିନି ହଜାର ଟଙ୍କା କରାଯାଉ ଆଉ ଅଶୀ ବର୍ଷ ବୟସରୁ ଉର୍ଦ୍ଧ୍ୱ ଯେତେ ଲୋକ ଅଛନ୍ତି ତାକୁ ତିନି ହଜାର ପାଞ୍ଚଶହ କରାଯାଉ ହଜାର ଟଙ୍କାରେ ମାସେ କାମ ହାଣ୍ଡିକପ୍ ଲୋକ କେଉଁଠୁ ପାଞ୍ଚ ଟଙ୍କା ରୋଜଗାର କରିବାରେ ସକ୍ଷମ ଆମର ନାହିଁ ହଜାର ଟଙ୍କାରେ ମାସେହାରେ ଆମେ ଚଳିବୁ କେମିତି ଆଜ୍ଞା ମୁଁ ଜଣେ ହାଣ୍ଡିକପ୍ ଲୋକ ମୋତେ ପାଞ୍ଚଶହ ଟଙ୍କା ବିଜେଡ଼ି ସରକାର ଯେତେବେଳେ ପାଞ୍ଚଶହ ଟଙ୍କା ଦେଉଥିଲେ ଭତ୍ତା পাঁচ টাকা আমি টুনা বাবু সাংরে বহু যাই লড়াই করি করি পাঁচ বর্ষ ধরে লড়াই কলু লড়াই আমার গোড়ি চপল সরি সরযাইছি সে টুনা বাবু সাংরে যাইটে বিজেপি সরকার আমার দুঃখ বুঝিকি পাঁচ টঙ্কাও বড়াইলে পাঁচ টাকার আমি বর্তমানে হাজার টাকা পাঁচু হাজার টঙ্কা আজকাল যে রেট ধুম ধুম বড়ি চালি হাজার টাকার মাছ হাঁটি কপ লোক কৌ পাঁচ টঙ্কা রোজগার করি সক্ষম আমার নাই হাজার টাকার মাছ ধরে আমি চলবু কমি কিন্তু আমি दाबी गर्छु सरकार को ष वर्ष ऊर्ध्व तिन हजार टाऊ आउ असी वर्ष बयसहरू ऊर्ध्व जति लोक अनि तिन हजार पासाउ आउँ हान्डिकप लोके अहिले तिन हजार पासाउ असी पर्सेन्ट लोक त आजकाले केही बन्छु न सबै षठी सतुरी वर्षले से म सेनिहजार पाँच टा कहाँको दे असी पर्सेन्ट लोक संसार नान्ति किन आम दाबी हौ चाहिँ आमे विजे सरकारको आन्दोलन गरिकु କିନ୍ତୁ ଆମ ଷାଠିଏ ବର୍ଷରୁ ଉର୍ଦ୍ଧ୍ୱ ତିନି ହଜାର ଟଙ୍କା କରାଯାଉ ଆଉ ଅଶୀ ବର୍ଷେଣ୍ଟ ଯେଉଁ କାଁ ଭାଇକି ଅଛନ୍ତି ତାଙ୍କୁ ତିନି ହଜାର ପାଞ୍ଚ ଟଙ୍କା କରାଯାଉ ଆଉ ହାଣ୍ଡିକପ୍ ଲୋକ ଯେତେ ଅଛନ୍ତି ସମସ୍ତଙ୍କୁ ତିନି ହଜାର ପାଞ୍ଚ ଟଙ୍କା କରାଯାଉ କିନ୍ତୁ ଆମର ଏତିକି ଅନୁରୋଧ ଆମକୁ ତିନି ହଜାର ଟଙ୍କା ଷାଠିଏ ବର୍ଷେ ଉର୍ଦ୍ଧ୍ୱ ଦେଲେ ଆମେ ଏଥିରେ ଉପକୃତ ପାଇବୁ